ལ་དྭགས་ཌི་ཇི་ཊལ་ནེཊ་ཝརཀ་གི་ལ་དྭགས་སི་གནས་ལུགས་གཟིགས་མཁན་ལྷན་རྒྱས་ལ་ཇུ་ལེ། བུད་ཁན་ནི་དོན་ཞག་གི་ལ་དྭགས་སི་གནས་ལུགས་ཀུན་དང་མཉམ་པོ་ང་ཀུན་བཟང་སྒྲོལ་མ། འཛམ་གླིང་ངི་གཞན་ཁག་ཀུན་དང་ཙོགས་ལ་གླེ་ནང་ངང་ཕེབ་རུ་རི་ཚེས་22སི་ཞག་འཛམ་གླིང་སྤྱིའི་ལྡ་ནེ་ཕལ་སྐད་དི་ཉིན་མོ་ཤེས་རིག་སློབ་སྡེ་གླེ་ལ་དྭགས་ནང་པའི་ཚོགས་སྡེ་གཞོན་ནུའི་ཡན་ལག་སྐད་ཡིག་བདེ་དོན་ཚོགས་པ་དང་སི་ཊུ་ཌེནཊ་ཝེལ་ཕེར་སོ་སའི་ཊི་གུན་ནི་ཟུང་འབྲེལ་ལ་རྩིས་མཛད། འི་སྐབས་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་སྡེ་དཔོན་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མགྲོན་གཙོ་བོ་དང་ལ་དྭགས་ནང་ཚོགས་སི་ཁྲི་པ་ཚེ་དབང་འཕྲིན་ལས་རྩིས་པའི་སྐུ་མགྲོན་པོའི་ཚུལ་ལ་བཞུགས་སེ་ཡོད་པིན། འི་སྐབས་སྐུ་མགྲོན་གཙོ་བོའི་གསུང་བཤད་སལ་ལིན་ཅིག་སྐད་ཡིག་དང་ཤེས་རིག་སྐྱོབ་སྟེ་བོར་ཅེས་པོ་གཞོན་སྐྱེས་གུན་ནི་ལས་འགན་ཁག་ཅན་ཞིག་ཨིན་ནོག་མོལ་ལ་མཛད། འཛམ་བུ་གླིང་གང་མའི་ནང་ང་ཏེ་ནེ་རང་སྐད་ཀྱི་ཉིན་མོ་ཡང་ན་ཕལ་སྐད་ཀྱི་ཉིན་མོ་ཡ་མ་དར་ཊང་ཟེར་ང་དང་ཨིང་ལིཤ་ནང་ཞུ་རུག། ཏེ་ནེ་ཏེ་བོ་རྩིས་ལ་ང་དང་ཚང་མ་ཨི་ཀ་ཞལ་འཛོམས་ཤོད་དེ་ནོག། ཏེ་ནེ་ཨི་ན་ཐུགས་སེ་ཡོད་ཁན་མི་མང་ལྷན་རྒྱས་ལ་ང་ཡ་ཏེ་ནེ་ཚོགས་པ་བཞི་ཏེ་ནེ་འཛོམས་སེ་ཏེ་ནེ་ང་ཡ་གྲ་སྒྲིག་མཛད་དེ་ཨིན། ཏེ་ནེ་ང་ཡ་ཚང་མའི་ཕྱོགས་ནེ་དགའ་བསུ་ཞུ་ཨིན། ལ་དྭགས་སི་ནང་དེ་རིང་ཏེ་ནེ་དམིགས་བསལ་ལི་དང་མདང་ན་ང་དང་ཨ་སྤ་སྤེ་གོ་མ་ཏེ་བའང་བྱུང་ང་དང་ཁྲོམ་ཅིག་ག་སོང་སྟེ་མི་མང་མང་པོའང་ཏེ་འདུག་པིན། ཁྲོམ་ཅིག་ག་ཅོ་ན་རྒྱལ་རྩེ་ཐང་ཅིག་ག་ཅོ་ནང་པོ་མི་མང་འཛོམས་ཅེས་སི་ནང་མི་མང་སི་ཀ་གོ་བ་ལེབ་ཅེས་སི་ནང་ཁྱད་མི་ལེབ་པ་ཟེར་ཁན་ནི་ང་ཅ་ཞལ་ཏའང་བྱུང་། ཨིན་ནའང་ཏེ་ན་ང་ཅ་ཏེ་བོ་སྐྱོན་མཐོང་། ཁྲོམ་ཅིག་ག་ཅོ་ནང་པོ་མི་མང་ཚང་མ་ཁྲོམ་མི་ལྟད་མོ་ཨ་ནང་ཨིན་ན་ཟུག་ཡང་ཡང་ཡིན་ཡིན་ཨ་བ་ཡང་ཤེས་མ་གཏོགས་ཏེ་ནེ་འི་ཐོག་ང་དང་ཏེ་ཙམ་ཞིག་ཅིག་ག་ལེབ་ཐུབ་བ་མི་ནུག། ནང་རྟགས་ལེབ་ཐུབ་བ་མི་ནུག་ཞུ་བ་ནང་པོ་ཏེ་ནེ་ང་དང་དེ་རིང་ང་དང་ཚོགས་ཁང་ཅིག་གི་ནང་ང་དང་མཛད་དེ་ཨིན། ཏེ་ན་ངའི་གཙོ་བོ་ཏེ་བོ་ཞུས་པིན། ང་དང་ཡུལ་ལི་ང་དང་འཐུས་མི་ཚང་མ་བོ་དེ་ཨིན། དམིགས་ཡུལ་བོ་ཏེ་བོ་དེ་རིང་ང་དང་ཚོགས་ཁང་ཅིག་གི་ནང་འཛོམས་མ་ནང་པོ་ཁ་མི་མང་པོ་ཞིག་གི་ཏེ་བོའང་ཁ་བཏང་འདུག། ཁོང་རང་མཁས་པ་ཚང་ཀ་འཛོམས་ཏེ་ཞག་དང་ཤད་ཁན་བོ་ཨིན་ནའང་ནང་ཅིག་གི་ནང་འདུག་སེ་ཤ་རེ་ཤ་རུག་ཟེར་ཁན་ནི་ཁ་ཧང་ཡོང་འདུག། ཨིན་ནའང་ང་ཞའི་དམིགས་ཡུལ་ཅི་ཡོད་ཟེར་ཁན་བོ་ཁོང་ལ་རྒྱུས་མེད་ཀྱག་ཕི་ལོག་འདུག་ཁན་ལ། ང་ཞའི་དམིགས་ཡུལ་བོ་ཨིན་པིན། ཚོགས་ཁང་ཅིག་གི་ནང་འདུག་སེ་བ་ཟར་རང་ཨིན་བ་ཨིན་བ་ཧང་སེ་འདུག་ག་སང་ཚོགས་ཁང་ཅིག་གི་ནང་སྦུ་ན་ནང་པོ་ཨིན་ནའི་ནང་གན་ཊ་གཅིག་གཉིས་བཞུགས་བཞུགས་པོ་ད་ཀམ་ས་ཀམ་ང་དང་ཨིན་ནའི་ཀ་ཐུགས་སྣང་སྐྱོད་འདུག་ག་ལེ། ཏེ་ནང་ནང་དམིགས་བསལ་ལི་དེ་རིང་ང་དང་མདང་ལྟ་སྤྲོ་སྐྱོད་ཚོགས་འདུ་ནང་མཉམ་པོ་ང་དང་ཡུལ་ལི་འགོ་པ་མེམ་བར་ཚང་མ་བོ་དེ་ཨིན། ང་དང་ཆོས་ཚོགས་སི་མེམ་བར་ཚང་མ་བོ་དེ་ཨིན། ང་དང་སྤྱི་འཐུས་ལྷན་རྒྱས་བོ་དེ་ཨིན་ཞུས་ཏེ་ང་ཡ་ཚང་མ་མགྲོན་ཤོག་ཕུལ་པིན། ཏེ་བོའི་ཀ་ན་ཏེ་ནེ་དམིགས་ཡུལ་བོ་ཏེ་བོ་ཨིན། ཏེ་ནེ་བདེན་པ་ནང་འི་སྐད་དི་ཐོག་ག་རང་སྐད་དི་ཐོག་ག་ཡུལ་ཡུལ་ལི་ནང་ང་དང་ཁྱབ་སྤེལ་ཆ་དགོས་སོང་ཟེར་ཁན་བོ། ངས་འི་བོ་ཞུན་ང་དང་གླེ་ཁོ་རང་ན་སྐད་རིགས་མང་པོ་ཞིག་འདུག་ག་ལེ། ཤ་མ་ཁོ་རང་གླེ་ཡ་ཁོ་རང་ཆུ་ཤོད་ན་ཁྲིག་སེ་པར་ལ་ཁོ་རང་སག་ཏིལ་ཅེམ་རེ་ཆ་ན་ཁོ་རང་ཏེ་སོང་པ་ཏེ་སྤེ་ར་ཚང་མའང་ཉམས་མ་ཞུགས་ག། ནང་ན་ལྡེ་མོ་ཅོས་ཏེ་ཀོ་ལ་ཟེར་ཅེས། གླེ་ནང་ང་ང་དང་ཡུལ་བ་རྒྱལ་པོའི་དུས་སོང་པ་སང་པོ་ཆེ་རྟགས་མང་འདུག་ག་ལེ། གསོལ་ཇ་ནམ་ས་ཟད། ཉེ་རང་ཞབས་ཕྱི་ཞུས་ཏེ་ཨི་ཀ་ཁོང་ན་སྐུ་ངལ་འཐེན་བཅུག་སྟེ་གསོལ་ཇ་ཕུལ་ལ་ཟད། ཡང་ཏེ་ན་ཙོགས་ལ་ང་དང་ནང་ན་ཅི་ཟེར་ན་ཨ་བ་ལེ་ཨ་མ་ལེ་ང་དང་མ་ནེ་ཤེས་རིག་པོ་ཨི་ཟུག་དྲག་པོ་ཞིག་འདུག། ཀ་བོ་ན་ཆེ་རྟགས་ཨིན་ན་ཤད་ན་ངའི་བསམ་པའི་ན་ཨུར་དི་ཡོག་མེ་སང་དྲག་ག། ཨུར་དི་སང་དྲག། ཨུར་དི་ན་མ་ཤེས་རིག་དྲག་པོ་ཐེ་ཆེན་ཏེ་སང་དྲག་ག་ལགས་སི་ཨི་སྐད་པོ་འདུག་ག་ལེ། ཀ་ཡོད་དེ་ང་དང་ཚང་མ་ཨི་ཀ་འཛོམས་ཏེ་ནོག། ཏེ་ནང་པའི་ཚོགས་འདུ་སི་ད་ཡོང་ཅེས་ཅན་ནི་དུས་སི་ན་ཀ་ཟུག་ང་དང་ཨིང་ལིཤ་སི་པི་ཀིང་ཀོར་སི་ཟེར་ན་ང་དང་ས་ལ་ཟ་འདུག། ཏེ་བོ་ཏེ་ནེ་ད་དག་ས་ལ་དྭགས་ཀྱི་སི་པི་ཀིང་ཀོར་སི་ཟེར་ན་ནང་པའི་ཚོགས་འདུ་སི་ཡར་ལ་ཏེ་ནེ་ཕྲུ་གུ་ཕེ་ལོག་ནེ་སི་ལ་སྐྱོད་ཁན་ནོ་གླེ་ཡ་སྐྱོད་ཟ་ནེ་ཏེ་ནེ་ལ་དྭགས་ཀྱི་སི་པི་ཀིང་ཀོར་སི་ཟེར་ན་ནང་པའི་ཚོགས་འདུ་སི་ང་དང་ཟླ་གཉིས་སི་ང་དང་སྒྲིག་རིམ་ཅིག་ང་ཞེ་བོར་ཅེས་ཨིན། ཏེ་ན་ཏེ་བདེན་པའི་ང་ཁ་བཟང་ལྷན་རྒྱས་སི་ཏེ་ན་སྤ་སྤེ་གོ་ཤེས་ཡོད། ཏེ་ད་གི་ང་དང་ཕྲུ་གུ་ཚང་མ་ཏེ་ནེ་ལགས་ལ་སྐྱོད་དེ་ཁ་ཅིག་ག་བདེན་པའི་བདེན་ཅེས་འདུག་ག་ལེ། ཕྲུ་གུ་སྐྱེ་ལོང་མེད་པ་རྒྱ་གར་ལ་སི་ལ་ལམ་ཆུགས་པ་ང་ཏི་སྐད་ནང་ཐག་རིང་ང་འདུག། ཤེས་རིག་ནང་ང་དང་ཡི་གེ་ནང་ཅི་ཚང་མ་ནང་ཐག་རིང་ང་འདུག་པ་ཕྲུ་གུའི་ཀ་ཉད་དག་པོ་ཤེས་མ་ནེ་མི་རུག་ག་ལེ། ང་དང་དགེ་རྒན་དང་པོ་དག་སང་ཞུ་རག་པིན་ཕ་མ་ཨིན་ནོག་ཟེར་ན། ཏེ་ནེ་ཕ་མ་དགེ་རྒན་དང་པོ་ཨིན་ན་ཕ་མའི་ཁག་པོ་མ་ཅོ་ཨིན་ནོག་ང་དང་། ང་ཏང་ངི་རང་སྐད་པོ་ཀ་ཟུག་གི་ང་ཏང་ངི་ཞིག་མ་ཅུག་ག་ཡ་འདྲེས་མ་ཞུག་ག་ཡ་བརྟན་པོ་ང་ཏང་ངི་བོར་ཨིན། ཡ་ཏེ་བོ་ང་ཏང་ངི་མ་འོངས་པའི་ལ་དྭགས་སི་སོན་རྩ་མ་འོངས་པའི་མི་རྒྱུད་ཀུན་ལ་ཨི་སྐད་པོ་ཉམས་ཏེ་ཡོད་ན་ང་ཏང་ངི་སོར་ཆུད་ཅོས་ཏེ། ཡ་ཏེ་ཀ་ནེ་གོང་འཕེལ་ཅོས་ཏེ། ང་ཏང་གཞོན་ནུ་ཀུན་ལ་ཨི་སྐད་པོ་ཀ་ཟུག་གི་སྟན་ཏེན་ཟེར་ཁན་བོ་དེ་རིང་ང་ཏང་ཚང་མའི་ཕི་ཡ་ཕྱོགས་གཅིག་ནེ་ལས་འགན་ཅིག་ཡང་ཨིན་ནོག། ཡང་ཕྱོགས་གཞན་ཅིག་ནེ་ང་ཏིའི་ཕི་ཡ་ཚོད་ལྟ་ཞིག་ཡང་ཨིན་ནོག། གླེ་ནང་ང་གོ་མ་རང་ཝིན་ཊར་ཀི་སཱན་མེ་ལ་ཞུས་ཏེ་ཞིང་པ་གུན་ནི་དགུན་དུས་སི་རིང་ལ་སྔོ་ཚོད་ཁང་ངི་ནང་ང་བད་ཁན་ནི་ཚོད་མ་སྣ་ཚོགས་ཤིག་དང་མེན་ཏོག་སྣ་ཚོགས་ཤིག་གི་འགྲེམས་སྟོན་ཞིག་སོ་ནམ་ལས་ཁུངས་སི་ཕྱོགས་ནེ་ཨ་ཏ་མ་འཆར་གཞིའི་ནང་ལོགས་ཀ་གྲ་སྒྲིག་མཛད། ཡང་འི་འགྲེམས་སྟོན་པོ་འགོ་འཛུགས་རྟེན་འབྲེལ་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་སྡེ་དཔོན་འཇམ་དབྱངས་ཚེ་རིང་རྣམ་རྒྱལ་ལེ་མཛད་དེ་ནོག། ཡང་ཁོང་ངི་གསུང་བཤད་ས་རིན་ཞིག་ལ་དྭགས་སི་ཐོན་སྐྱེད་མཛད་མཁན་སྟོན་ཐོག་གུན་མཉམ་རོགས་ལས་ཁུངས་བརྒྱུད་དེ་ཚོང་ས་ཕིང་ཅེས་སི་བློ་ཁེལ་སལ་ལ་མཛད། འི་སྐབས་ས་ཞིང་བད་ཀེ་ཏེ་བརྟག་དཔྱད་དེ་སྡེ་ཌི་ཧར་ཀ་ཟི་རི་དང་KVK གུན་ནེ་ས་ཞིང་བད་ཀེ་ཏེ་ཐབས་སྣ་ཚོགས་སི་སྐོར་ལ་འགྲེམས་སྟོན་མཛད། ཡང་འི་སྐབས་གླེ་རྫོང་ངི་ཞིང་བད་པ་བཅུའ་ཞིང་བད་པ་རྒྱལ་ཅོས་སི་གསོལ་རས་སང་སལ་ལ་མཛད། ཝའི་བོ་བཀྲ་ཤིས་དབང་འདུས། མ་ནེ་ནོག་ལེ། ཤྲི་མ་ཏི་བདེ་ཆེན་ཆོས་སྒྲོན། आज एग्रीकल्चर डिपार्टमेंट की ओर से एक विंटर किसान मेला हमने ऑर्गेनाइज किया है, जिसमें बहुत सारे फार्मर्स यहाँ पे पार्टिसिपेट किया। खासकर हमारे ये मेला करने का मकसद ये था कि सर्दियों में इस बर्फ़बारी तूफ़ान एरिया में कि सब्ज़ी किस तरह उगाया जाए। तो हमने पहले एग्रीकल्चर की ओर से बहुत सारे ग्रीन हाउस दे चुके हैं, ट्रंच दे रखे हैं, तो उसमें सब्ज़ी किस तरह उगाएं और इस तरह के मौसम में हम किस तरह उसको हार्वेस्ट कर पाएँ, आज का मकसद यही था। तो तकरीबन बहुत सारे फार्मर्स यहाँ पे आए थे, उनको हमने यही समझाया कि ग्रीन हाउस में कौन कौन से सब्ज़ी उगा सकते हैं, फिर उसके बाद उसमें खाद किस तरह डालते हैं, पानी कब कब डालना चाहिए और ग्रीन हाउस बनाने का डायरेक्शन किस तरह होना चाहिए, हमने लोगों को समझाया। उसके साथ साथ आज हमने अदमा के तहत, यानी इस क्षेत्र के जो बहुत सारे ब्लॉक्स के जो फार्मर्स, जो ज़मींदार जो हैं, जो ज़मींदारों के बीच में सबसे बेस्ट जो ज़मींदार है, उनको best farmers award दिया गया। བོ་ཊི་སྐད་ཡིག་ག་ཡར་སྐྱེད་བཏང་ཅེས་སི་དམིགས་གཞི་དང་མཉམ་པོ་སྔོན་ནེ་ལོ་6 ནེ་ཕར་ལ་ལ་དྭགས་ནང་པའི་ཚོགས་སྡེའི་ཕྱོགས་ནེ་རིན་མེད་པ་བོ་ཊི་སྐད་ཡིག་གི་སློབ་སྦྱོང་སལ་ལེ་ཨིན་ནོག། ཡང་ད་ལོ་ཇན་ཝ་རི་ཚེས་1 ནེ་འགོ་བཙུགས་ཏེ་ཕེབ་རི་ཚེས་23འི་ཞག་ག་མཇུག་བསྡུའི་མཛད་སྒོ་ཞིག་མཛད། འི་སྐབས་ཤེས་རིག་སློབ་སྡེའི་དཔོན་པོ་རིག་གཙོ་ཐུབ་བསྟན་ནོར་བུ་སྐུ་མགྲོན་གཙོ་དང་ལ་དྭགས་ཡོངས་ཀྱི་དགོན་པ་ཚོགས་འདུའི་དབུ་སྐྱོང་དགེ་བཤེས་གྲུབ་བྱམས་པ་རྩིས་པའི་སྐུ་མགྲོན་པོའི་ཚུལ་ལ་བཞུགས་ཏེ་ཡོད་པིན། འི་བསླབ་སྦྱང་ངི་སྐབས་སློབ་སྦྱོང་སལ་མཁན་དགེ་རྒན་ཚེ་དབང་རྡོ་རྗེ་ཕྱག་མཛོད་དང་དཔལ་ལྡན་འཇིགས་མེད་ཀུན་བཞུགས་ཏེ་ཡོད་པིན། ཡུ་ང་ཏང་ནང་པ་གཅིག་པའི་ཟུག་མན་པ་ཚང་མའི་སྐད་དེ་ནོག། ད་ཕྱི་པ་ནང་པ་མུས་ལིམ་ཁྲིས་ཊན་མ་ནེ་ཚང་མའི་ང་ཏང་ལ་དྭགས་པ་ཡོངས་མ་ནེ་བྱང་ཐང་ནེ་དང་སང་ཅིག་ཀར་གིལ་ཚུགས་པ་ང་ཏང་ཨིན་ན་སྐད་པོ་ཀོ་ལ་ནོག། དེ་ཕི་ཡང་ང་ཏང་མ་ནེ་ཕྲུ་གུ་ཚང་མ་ད་ཆུང་ངུན་ད་ང་ཏང་བཞུགས་གོས་མེད་ཀྱག་ཡ་ལེ། ང་ཡི་སང་ཆེན་མོ་ཚང་མ་ཡང་ཆུང་ངུན་ཚང་མ་ད་ཕྲུ་གུ་ཆུང་ངུན་ལ་མང་ཆེ་མ་ནེ་མང་མ་ནེ་ཁག་ཅན་བཅོས་ཏེ་ང་ཏི་སྐད་པོ་སློབ་སྦྱོང་མཛད་ཅེས་ལ་བརྩོན་དགོས་ས་ནོག། ང་ཡ་རང་ལྟེ་བ་སྤ་སོ་ར་ར་ན་ནིང་ནང་གཞེས་ནིང་ཨི་ཀ་སུམ་རྟགས་ལབ་པ་མཛད་དེ་ད་ལོ་ཁོང་བོད་ཡིག་དགེ་རྒན་ནི་ཚུལ་ལ་སློབ་གྲྭ་ཁང་གུན་ནེ་ར་ལོབ་པ་ཞུ་ལབ་པ་ཞུ་རུ་དེ་ང་ནི་ཕི་ང་ཡ་རང་གུན་ནེ་ཕི་སྤ་ཞིག་སོ་ར་ར་སོང་པ་སང་ང་ཡ་སུམ་རྟགས་ཅོ་ནེ་ང་ཞ་ར་ཡོན་ཏན་ཡོད་མཁན་པོ་ཕལ་ཅོས་ཏེ་ཉིན་ཁོག་པ་ཤགས་ཏེ་ང་ཞ་ལས་པིན། དེ་རིང་ངེ་ཞ་གུན་ནི་ན་ངེ་ཞ་ཕྲུ་གུ་གུན་ནི་དེ་འོ་སྤེ་ནན་གོས། ང་ཏང་ཨ་མ་ལེ་ཚང་མ་སློབ་སྦྱོང་ནེ་ན་སྐྱོད་དོ། གྱོད་དེ་ཤི་དེ་སྐྱོད་དོ། ཧ་ལེ། གྱོད་དེ་ཤི་དུ་ནང་ཁུག་ན་མེད་དོ་ལེ། ང་ཨི་ཙམ་ཞིག་དུས་ལ་ངེ་ཞ་ཙོགས་ཆུང་ངུན་ཡོད་པིན་ན་ང་ལས་པིན་ན་དེ་རིང་ང་ཡང་ཅིག་ཡོད་འགྲོ་བསམ་སྟེ་ཨ་མ་ཚང་མ་གྱོད་ནེ་ཅིག་སྐྱོད་དོ། ཡོ་ངེ་ཞ་གུན་ནི་ཕི་ཡ་ང་ཏང་སྤེ། ཡང་ང་ཏང་ལགས་སི་ཀ་ཨ་མ་བང་ནི་ནེ་མ་སྐྱོད་ཡོད་མཁན་ཚང་མའི་ཕི་ཡ་སྤེ། ང་ཏང་ཐུགས་ཤིག་དགོས་དགོས་ངེ་ཞ་ཚང་མ་ཁོང་ཙོགས་ལ། ང་ཏང་ར་ཨ་བ་མ་དེ་རིང་ང་ཏང་གི་མཉམ་པོ་སྐྱོད་མཁན་ངུན་ཙོགས་ལ་གྱོད་མི་གྱོད་ཅེས་སི་དུས་སྐབས་ཤིག་ང་ཏང་ཡོང་དགོས་ཟེར་མཁན་ནི་བསམ་པ་བོ་ཁུར་ཏེ་ནང་ཚོགས་སི་དེ་རིང་གྲ་སྒྲིག་བཟོ་ཡིན་ན། ཨིན་ན་ཙོགས་ལ་གལ་ཏེ་ཟུག་གི་བུ་ལིན་ཆེ་ན་ང་ཏང་ར་སྐ་རི་ག་ང་ཏང་ཟུག་ནང་མེད་ཅན་ཆེ་ན་ཞག་ཤིག་ཅིག་ཨི་ཕྲུ་གུ་ཚང་ཀ་འདི་པ་རི་ཚང་ཀ་གྱོད་ཅ་ནོག། གཉིས་པ་བོ་ནི་བྱམས་པ་ཆོས་སྒྲོན་ལེ། བྱམས་པ་ཆོས་སྒྲོན་ལེ། གསུམ་པ་བོ་འཇིགས་མེད་གཡང་འཛོམས་ལེ། ད་ལ་དྭགས་ནང་ཚོགས་སི་ཨ་མ་ཚོགས་པའི་གྲ་སྒྲིག་ག་དེ་ནི་དགུན་དུས་སི་ང་ཏང་བོད་ཡིག་གི་སློབ་སྦྱོང་ངི་ང་ཏང་ཨི་ཟུག་ཞིག་འགྲུལ་ལ་ནོག་ལེ། ཟླ་གཉིས་ཤིག་དེ་ནི་དེ་རིང་བོ་ང་ཏང་མཇུག་བསྡུ་བཞག་པོ་ཡིན་པིན། དེ་འདེམ་པ་ང་ཏང་ཨིན་ན་ལེ་གཅིག་པོ་མན་ཀ་ཚང་མ་གི་ཇ་ག་མང་པོ་ཞིག་ང་ཏང་འགྲུལ་ཡིན་ནོག། ཇམ་མུ་ཟེར་ཙོགས་དེ་ན་ཙོགས་ལ་ང་ཏང་ཡང་ཇ་ག་ཇ་ག་མང་པོ་འགྲུལ་ཡིན་ནོག། དེ་འདེམ་པ་ཨིན་ན་ཧ་ལམ་སློབ་ཕྲུག་ཞུ་ན་ང་ཏང་སྐུ་ནས་སྐྱོད་མཁན་ནང་མ་མང་པོ་སྐྱོད་དེ་འདུག། སློབ་ཕྲུག་ཁོ་ཆུང་ནང་མ་མང་པོ་སྐྱོད་འདུག། ཧ་ལམ་ཨིན་ན་100ཐལ་ཅིག་ཨིན་ན་ཁོང་ནས་ཁག་ནས་ནམ་ས་ཟ་ཡུ་ང་ཅག་ལོ་མང་པོ་ཞིག་ནས་ཕར་ལ་དྭགས་ནང་ཚོགས་སི་གྲ་སྒྲིག་ཟ་དེ་ཡོད་པིན། དེ་འདེམ་པ་ཨི་ཀ་མི་མང་པོ་ཞིག་ཕན་ཐོགས་ནས་ན་ཟ་འདུག། དེ་ན་ཨི་ཙུགས་པོ་མན་པ་དེ་ནས་ཇམ་མུའང་ཧ་ལམ་ཕྲུ་གུ་190ཞིག་གི་ཨིན་ན་ཁག་ནས་ས་ཟ་ཀ་ན་ང་ཏང་ཀ་རྣམ་རྒྱལ་སྐྱོད་ཡོད་པིན་ལེ། དེ་ན་ཨི་ཀ་ལེ་ཡ་དེ་ནས་ང་ཏང་ཀ་ཚེ་དབང་རྡོ་རྗེ་ཕྱག་མཛོད་ན་ཀ་དཔལ་ལྡན་འཇིགས་མེད་གཉིས་ཀ་ང་ཏང་ཨི་ཀ་སློབ་སྦྱོང་ཟ་དེ་ཅིག་ལེ་ནོག། དེ་འདེམ་པ་ཡུ་ངའི་བསམ་པའི་ནང་ལ་དྭགས་ནང་ཚོགས་སི་ཡུ་བོ་མ་བསམ་པ་ཆེན་མོ་སལ་ཏེ་ང་ཏང་ཅོས་ཏེ་ཡིན་པིན། དེ་འདེམ་པ་ཨི་ཀ་མདང་དེ་རིང་འབྲས་བུ་མིང་ནས་སྐྱིལ་མཐོང་འདུག། རཏྣ་ཤྲཱི་བདེ་དོན་ཚོགས་པའི་གྲ་སྒྲིག་གི་ཁ་གླེ་ཇོ་བོའི་གཙུག་ལག་ཁང་ངི་ནང་ང་སྐྱབས་རྗེ་བ་ཀུ་ལ་རང་གྲོལ་ཉི་མ་རིན་པོ་ཆེ་དབུ་བཞུགས་སི་ནང་ང་སངས་རྒྱས་ཚེ་དཔག་མེད་དི་གཟུངས་སྔགས་བསགས་སྒྲུབ་མཛད་དེ་ཞིག་བཏང་ཡིན་ནོག། སངས་རྒྱས་ཚེ་དཔག་མེད་དི་གཟུངས་སྔགས་ཇོ་བོའི་གཙུག་ལག་ཁང་ངི་ནང་ང་དང་པོ་རང་མཛད་དེ་ཞིག་བཏང་ཡིན་ནོག། འི་སྐབས་རིན་པོ་ཆེ་མཆོག་གིས་མི་མང་ཀུན་ལ་སྤོས་བསྟོད་དང་བཤེས་སྤྲིང་ངི་སྐོར་ལ་བཀའ་སློབ་སལ་ལ་མཛད། དང་པོ་དེ་ནས་ཨོཾ་ན་མོ་ཨ་ཝ་ལོ་ཀི་ཏེ་ཤྭ་ར་ཡ་ཞུ་མཁན་པོ་དེ་ནས་ཕྱག་འཚལ་ལོ་སྤྱན་རས་གཟིགས་དབང་ཕྱུག་ལ་ཞུ་མཁན་པོ། དེ་ནས་བྷུ་ཝན་ཏྲ་ཡ་ཝན་དི་ཏ་ལོ་ཀ་གུ་རུམ་ཞུ་མཁན་པོ། དེ་ནས་འཇིག་རྟེན་བླ་མ་སྲིད་པ་གསུམ་གྱི་སྟོན་པ་པོ། དེ་ནས་ཨ་མྲ་ཨ་དྷི་པ་ཏི་སྟུ་ཏི་བྲཧྨ་ཝ་རཾ་ཟེར་མཁན་པོ་ལྷ་ཡི་གཙོ་བོ་བདུད་དང་ཚངས་པ་སྟོན་པ་པོ། དེ་རིང་ནས་ཕར་ལ་དེ་ནས་རཏྣ་ཤྲཱི་བདེ་དོན་ཚོགས་པའི་དེ་ནས་གྲ་སྒྲིག་གི་ཀ་དེ་ནས་སྐྱབས་རྗེ་བ་ཀུ་ལ་རང་གྲོལ་ཉི་མ་རིན་པོ་ཆེ་དབུ་བཞུགས་སི་ནང་ང་དེ་ནས་ཚེ་དཔག་མེད་དི་གཟུངས་སྔགས་དེ་ནས་ཉིན་ལྔའི་ཕི་ཡ་དེ་ནས་བསགས་སྒྲུབ་མཛད་དེ་ཡོད་དེ་ནོག། དེ་ནས་འི་ཚོགས་པའི་དེ་ནས་ང་ཏང་ཚེ་དཔག་མེད་དི་གཟུངས་སྔགས་བསགས་ཅེས་སི་དེ་ནས་དམིགས་ཡུལ་གཙོ་བོ་ཞུ་ན་དེ་ནས་ང་ཏང་མདང་དེ་རིང་དེ་ནས་དུས་སི་ནང་དེ་ནས་དུས་སྙིགས་མ་བི་ན་ཁེ་ཏེ་ནང་དེ་ནས་མི་མང་པོ་ཞིག་དེ་ནས་ང་ཏང་དུས་མ་ལེབ་པ་དེ་ནས་ང་ཏང་གྲོངས་ཤེས་ནང་དེ་ནས་ཚེ་ཡ་རྒྱགས་ཡོང་ཅེས་ནང་དེ་ཟུག་མང་པོ་ཞིག་རྐྱེན་ངན་ཞིག་ཆ་མཁན་བེ་ཅེས་ཏེ་དེ་ནས་འི་ཟུག་པོ་ཚེ་དཔག་མེད་དི་ཟུག་པོ་གཟུངས་སྔགས་པོ་བསགས་སྒྲུབ་མཛད་དེ་ཡིན། དེ་ནས་མཉམ་པོ་མཉམ་པོ་དེ་ནས་ང་ཏང་ཉེ་ཐུབ་དེ་ནས་ང་ཏང་མཁར་གདོང་ལའི་ནང་ཡིན་འགྲོ། དེ་ན་ཙོགས་ལ་ང་ཏང་ཁ་ཆུལ་ཞིང་ཆེན་ནི་ནང་དེ་ནས་ང་ཏང་བསྟན་བཤིག་གི་སྤུན་གོ་ལའི་ནང་ཡིན་འགྲོ། དེ་ནས་དེ་ཚང་མའི་དེ་ནས་སེམས་ཉིད་ལ་བདེ་བ་ཐོབ་ཅེས་ནང་དེ་ནས་ཁོང་ཚང་མ་དེ་ནས་ཐར་པའི་ལམ་མ་འདྲེན་ཅེས་སི་ཕི་ཡ་དེ་ནས་རིན་པོ་ཆེ་སྐུ་མདུན་ནས་མཇུག་ཚགས་པའི་ཀ་དེ་ནས་ང་ཏང་བསྔོ་བ་ཞིག་ཡང་གསུང་བ་མཛད་ཅེས་ཡིན། ཨོར་གེ་ནིག་ཕར་མིང་ཡང་ན་རྟེན་འབྲེལ་ཅན་ནི་ཞིང་པ་དེ་སྒོར་རྒྱན་ནི་ཁ་ཚོགས་པ་ཞིག་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་སྡེ་དཔོན་འཇམ་དབྱངས་ཚེ་རིང་རྣམ་རྒྱལ་ལི་དབུ་བཞུགས་སི་ནང་ང་ཚོགས་ས་མཛད། འི་སྐབས་འཛིན་སྐྱོང་ཕུན་ཚོགས་བསྟན་འཛིན་སྤྱི་འཐུས་ལྷན་རྒྱས་དང་གླེ་རྫོང་ངི་འབྲེལ་ཡོད་ལས་ཁུངས་སི་དཔོན་པོ་གུན་ཐུག་ས་མཛད། འི་ཚོགས་པའི་ནང་ང་སོ་སོ་རང་ཐད་དི་ཚུལ་ལ་ཕྱག་ལས་མཛད་མཁན་གུན་ནང་བཞུགས་སེ་ཡོད་པིན། འི་སྐབས་སྡེ་དཔོན་འཇམ་དབྱངས་ཚེ་རིང་རྣམ་རྒྱལ་ལི་ལ་དྭགས་རང་སྐྱོང་ཚོགས་པའི་བུད་མཁན་ནི་ལོ་ཁ་ཅིག་གི་ནང་ང་གླེ་རྫོང་པོ་རྟེན་གཞི་ཅན་དང་རྟེན་འབྲེལ་ཅན་ནི་ཞིང་པ་དེ་ཐོག་ག་ལས་རྩིས་ཧྲུལ་ལིན་ཡོད་མཁན་ནི་སྐོར་ལ་འཕྲོ་མཐུད་ག་མཛད། ཡང་རང་སྐྱོང་ཚོགས་པའི་པྲོ་ཇེཀྚ་མཛད་དེ་ཡོད་མཁན་གུན་ནི་སྐོར་ལའང་བཤད་ད་མཛད། एक लद्दाख autonomous hill development council का इस बार एक डिसीजन लिया है कि लद्दाख को कैसे हम ऑर्गेनिक डिस्ट्रिक्ट बनाएंगे, जो कि पहले ज़माने में जो होता था, सेल्फ सस्टेन एक लद्दाख हुआ करता था, बाहर से कोई भी इम्पोर्ट नहीं आता था, बल्कि यहाँ से एक्सपोर्ट होता था हर चीज़ को लेके। तो इसी संदर्भ में इससे पहले भी काफ़ी मीटिंग्स हो चुके हैं, इस पे कमेटी भी, जो स्टडी कमेटी भी फ्रेम हुआ है, जो स्टडी कमेटी का जो मैंडेट दिया एक रोड मैप तैयार करने के लिए, जो डेटा वगैरह सारा एनालाइज करके, तो ये इस रिगार्डिंग मीटिंग है। སྐྱབས་རྗེ་ནོར་ཐར་རྩེ་མཁན་ཆེན་རིན་པོ་ཆེ་མཆོག་དང་སྤྲུལ་སྐུ་དཀོན་མཆོག་རྡོ་རྗེ་སྐྱིད་མང་སྒམ་ཡུལ་ལ་ཕེབས་དུས། སྒམ་ཡུལ་པ་གུན་ནི་དགའ་བསུ་རྒྱས་པ་ཞུ་བ་མཛད། ཡང་རིན་པོ་ཆེ་མཆོག་གི་རྟ་ལྕག་ཁྱུང་གསུམ་མི་དབང་སལ་ལ་མཛད། འི་དུས་ཉེ་འཁོར་རེ་ཀེ་རེ་གེ་སར་ཉེ་ཆུ་མ་ཐང་སྒམ་ཡུལ་གུན་ནི་ལྟད་མོ་པ་གྲངས་མང་ཞིག་ཞལ་འཛོམས་སྐྱོད་དེ་ཡོད་པིན། དཔལ་གསང་བའི་བདག་པོ་དང་ད་ལྟར་གྱི་སློབ་དཔོན་ཐ་མི་དད་པར། སྐྱབས་གནས་དཀོན་མཆོག་གསུམ་རྒྱ་མཚོའི་ཚོགས་ཀྱིས་བསྐོར་བ་མངོན་སུམ་དམ་པར་བཞུགས་པའི་སྤྱན་སྔར་སྐྱབས་གསུམ་སྔོན་དུ་འགྲོ་བ་ཅན་གྱི་བྱང་ཆུབ་སེམས་དཔའི་སྡོམ་པ་བཟུང་སྙམ་པའི་སྒོ་ནས། འདིའི་རྗེས་ཟློས་ལན་གསུམ་མཛོད། དཀོན་མཆོག་གསུམ་ལ་བདག་སྐྱབས་མཆི། སྡིག་པ་ཐམས་ཅད་སོ་སོར་བཤགས། འགྲོ་བའི་དགེ་ལ་རྗེས་ཡི་རང་། སངས་རྒྱས་བྱང་ཆུབ་ཡིད་ཀྱིས་བཟུང་། སངས་རྒྱས་ཆོས་དང་ཚོགས་མཆོག་ལ། བྱང་ཆུབ་བར་དུ་སྐྱབས་སུ་མཆི། རང་གཞན་དོན་ནི་རབ་བསྒྲུབ་ཕྱིར། འོད་ཟེར་འཕྲོས་པས་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་སྐུ་ཡི་ལྷ་ཚོགས་དཔག་ཏུ་མེད་པ་དང་བཅས་པ་མདུན་གྱི་ནམ་མཁར་སྤྱན་དྲངས་པ་ལ་མཆོད་པའི་མོས་པར་མཛོད། རྐྱང་ཕྱག་ཆོས་སྐུལ་ཚོགས་པ་དང་ཏེ་མེས་སྒང་གཞོན་ནུ་ཚོགས་པ་གཉིས་ཀའི་ཟུང་འབྲེལ་ལ་ཕེབ་རི་ཚེས་19འི་ཞག་ག་ཏེ་མེས་སྒང་ངི་ཡུལ་ནེ་སྤྱན་རས་གཟིགས་མཁར་ཚེ་དཀར་མོ་དགོན་པ་ཚུགས་པ་སྒོ་ཕྱག་གི་གྲ་སྒྲིག་མཛད། ཡང་ཕི་ཏོག་ག་པུལ་ཝ་མའི་ནང་ང་གྲོངས་ཁན་ནི་CRPF་འི་ཁྱོག་ཐོང་གུན་ནི་སེམས་ཉིད་ལ་བདེ་བ་ཐོབ་ཅེས་སི་ཕི་ཡ་མར་མེ་སྨོན་ལམ་ཚོགས་ས་མཛད། ཨིན་ན་ཙོགས་ལ་རྐྱང་ཕྱག་ཚོགས་པའི་གྲ་སྒྲིག་གི་ཁ་རི་རྫོང་ངི་ནང་ང་སྒོ་ཕྱག་ཕུལ་ཁན་ཧ་ལམ་100་ཙམ་ཞིག་གི་རྐྱང་ཕྱག་ཕུལ་ལ་མཛད་དེ་ཨིན་པིན། ཁེ་ལོ་ཨིན་ཌི་ཡའི་འཆར་གཞིའི་ནང་ལོགས་ཀ་གླེ་ནང་ང་ཝི་མེནས་ཨོ་པན་ཨའིས་ཧོ་ཀི་ཊོར་ན་མེནཊ་ཞིག་གཞུང་ཚིར་གྲ་སྒྲིག་པ་ལ་དྭགས་ཝི་མེན་ཨའིས་ཧོ་ཀི་ཕའུན་ཌེ་ཤན་དང་ཆུ་ཤོད་སྤོརཊས་ཀལ་ཅར་རལ་སོ་སའི་ཊི་གུན་ནི་ཟུང་འབྲེལ་ལ་གྲ་སྒྲིག་མཛད། འི་ཊོར་ན་མེནཊ་ནང་ང་བསྡོམས་བུ་མོའི་ཊིམ་གསུམ་མི་ཁག་ནན་ཏེ་ཨིན་པིན། ཡང་རྟིང་མཇུག་གི་འགྲན་བསྡུར་ཆུ་ཤོད་ཊིམ་དང་ཏཱ་ར་ཊིམ་གཉིས་ཀའི་བར་ལ་རྩེས་ཏེ་ཆུ་ཤོད་ཊིམ་མི་རྒྱལ་ཁ་ལེན་ན་མཛད་ཏོག། ཡང་རྟིང་མཇུག་གི་མཛད་སྒོའི་སྐབས་གླེ་རྫོང་དཔོན་གཞོན་པ་མོ་ཟེས་ཀུན་བཟང་སྐུ་མགྲོན་གཙོ་ཚུལ་ལ་ཐུགས་ས་མཛད། कितने सीधा गोल में दागने की कोशिश की थी, पर एक बार फिर वहां पे अच्छा बचाव वहां पे तारा के डिफेंडर्स द्वारा। इसी बीच एक बार फिर वहां पे चेतन के कब्जे में पाक, पाक को लेके आगे बढ़ना चाह रही थी। एक बार फिर न्यूट्रल जोन में पाक पहुंच चुके हैं। एक बार फिर आप तारा की खिलाड़ी रिंचन अटैकिंग जोन में घुस चुके थे, पर वहां पे छुटकी मौजूद थी, उन्होंने पाक को दूसरे छोर धकेल दी। इसी के साथ एक बार फिर यहाँ पे आप अटैकिंग जोन में दाखिल होना चाह रही थी, पर वहाँ पे ལོ་ཆུང་ན་ལོ་ཆུང་ཅི་ཏོང་ན་ཅི་ཏོང་ཞིག་མ་ནེ་ཨིམ་པྲུབ་ཆེན་ཐོང་། ད་ལོ་ཞུ་ན་ང་ཏང་ལེ་ཊེསཊ་སྤོརཊ་ཊེ་ནིང་དག་ས་ཨི་ཀ་མན་པ་ཐུར་ལ་ང་ཏང་སི་ཊེ་ཌི་ཡམ་ན་ཕུལ་ཨིན་ཊར་ནེ་ཤ་ནལ་སའིཛ་རིང་ཞིག་ང་ཏང་ཅོ་ཐུབ་ཏེ་ནོག། སི་ཊེ་ཌི་ཡམ་པོ་ཏང་པུ་ར་མ་འགྲུབ་པ་ནོག། ཏུ་ནང་མོ་ང་ཞེ་ཅན་པ་རང་ཏེ་ན་མ་ནེ་ཅེས་ཏང་སྟེ་པེ་ནེ་ཏང་སྟེ་པུ་ར་འགྲུབ་ཐུབ་ཅེས་སི་ངའི་རེ་བ་ཅན། ཨ་ནི་ནང་མོ་ནེ་ང་ཏང་ཅན་པ་རང་ཨིན་ཊར་ནེ་ཤ་ནལ་སའིཛ་རིང་ངི་ཀ་ང་ཏང་ཅི་ཕེ་སི་ལི་ཊི་ཡོད་ན་ཏེ་ང་ཏང་སོང་ཙང་རོགས། ནི་མ་བདེ་མོ་ནི་མཉམ་དུ་གསལ་བསྒྲགས་མཛད། ཨིན་ན་བོ་དང་མཉམ་པོ་བུད་ཁན་ནི་བདུན་ཞག་གི་ལ་དྭགས་སི་གནས་ལུགས་གུན་ནི་སྐོར་གུན་ཐོན། སྟིང་མ་ཡང་གནས་ལུགས་སོ་མ་རེ་ཁུ་ཏེ་མཇལ་ཨིན། ཏེ་ཏེ་ཚག་པར་དགོངས་པ་སལ་ལ་མཛད། ཇུ་ལེ།